ሰኒ ወላማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ እለ ሰዓት አክባር እግል እቅረእ እግልኩም። ከሰልፍ ለዐበየ ርእስ አክባር። ዮም እብ ለገአ ፍሑሳት ላቦራቶሪ 16 መዋጥን ኮሮና ቫይረስ ርኩባም ጸንሐው። ዲብ ፎሮ ለአዳላ ዕጨይ ዲብ ደረጀት ሰኔት ክምሰል በጽሐ ተአመረ። እት አቅሊም ምግብ እብ መናሰበት እድንያይት አምዕል ሸቃለ ተበረዓት ደም ገብአ ህላ። ምን አክባር ካርጅ፣ ጣሊባን ወአፍጋኒስታን ይማም ህድግ ሰላም ለአትራይማ። ሩስያ ሕልፍ ኔቶ ወዩክሬን ካይናት ለሐብከ እግል ይህለያ ትብል። ምን አርእስ አክባር ዲብ ተፋሲሉ፣ እሰልፍ ላኪን ሐብሬ። ዮም 21 አብሪል ዲብ መራክዝ ክልኩል አቃሊም ምግብ፣ ጋሽ ባርካ ወግብለት እብ ለገአ ፍሑስ ላቦራቶሪ 16 መዋጥኒን ኮሮና ቫይረስ ራክቦም ክምሰል ጸንሐ እኩድ ሀላ። ምን እሎም ሰማን ዲብ አስመራ፣ ሰቦዕ ዲብ ጋሽ ባርካ በህለት፣ ሐምስ ዲብ አዴበራ፣ ኦሮት ዲብ ግርማይካ፣ ኦሮት ህዬ ዲብ ዐሊ ግድር፣ ክምሰልሁመ ኦሮት ዲብ መንደፈራ አቅሊም ግብለት ክልኩላም ምነ ለጸንሐው ቶም። እሊ ክእነ ዲብ ሀላ፣ ዲብ እስብዳልያት ስነይ አቅሊም ጋሽ ባርካ መራዐየት ዓፍየት ገብእ እግሎም ለጸንሐት 48 መዋጥን እንዴ ሐየው አስክ መሳክቦም ሱርሃም ህለው። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 3564 ባጽሕ ሀላ። 3389 ምኖም እንዴ ሐየው ለሳርሐው፣ 10 ለሞተው ወ165 ህዬ አስክ እላ ዲብ እስብዳልያት መራዐየት ዓፍየት ገብእ እግሎም ህሌት ቶም። ውዛረት ዓፍየት 21 አብሪል ሰነት 2021። እት ምዴርየት ፎሮ ምን ደዓም እንዴ አስተብደው እብ ኬዋ ለትሸተለ ዕጨይ እት ደረጀት ሰኔት ክምሰል በጽሐ እግሎም ስካን ለባካት ሸርሐው። ተፋሲል እሊ ከበር ምን መንሱር ዐስማን ልተላሌ። ስካን እዳራት ደዋይሕ ደናንሎ፣ ማልካ፣ አይሮማይሌ፣ ምዴርየት ፈሮ፣ እት ደነግብ ናይ ሰነት 2020 እብ ኬዋ ለሸትለው 14,000 አሽትል ዕጨይ እት ደረጀት ሰኔት ክም በጽሐት ሐበረ። እብላ እብ መዓወነት ምስል ጀብሀት ምግብ ለትሸቃ በራምጅ ሸቲል፣ ዲብ ደናንሎ 5,000፣ ዲብ ማልካ 4,000፣ ዲብ አይሮማይሌ ህዬ 5,000 ቀላሚጦስ ወክስራ ክም ሸተላ፣ ወኪል ኤረና መመቅረሐት ለሸቅል እብ አሳስ ለሀበው እተ ሐብሬ አከዳ። መስኡል ዐማር እቅትሳድ ምዴርየት ፈሮ አሰይድ ሳልሕ እብራሂም ከአካይ እግል ኤሪና እተ ሀበየ ሐብሬ፣ ክል ድጌ ክልኦት ዋርድየት ሰበት ወዳ፣ ዲብ ዓቅቢት ለዕጨይ ሰኒ ልሄሮ ክም ህለው አፍሀማ። ለፊራሮ ሽቅየት አክረት፣ አሽረዐት ወረህያታት ለትሸምል ክም ዐለት ትሸርሕ ህዬ፣ ዮም ዓመትመ እብ ለትወቀለት ደረጀታ ተአተላሌ ክም ህሌት ወደሐ። ስካን እብ ጀህቶም፣ እሊ በራምጅ ሸቲል ዕጨይ እብ ምክር ሰብ ምህነት ሰበት ገብአ፣ 90 ምእታይት ናይለ ሸቲል ክም በቅላ እሎም እት ለሐብሮ፣ ዲብለ ትትሐዘ ደረጀት እስክ በጽሕ መራዐየት ሰኔት ክም ወዱ እሉ አከደው። መሐምደኪ መንሱራ። እት ምዴርየት ድጌ ለአትበና ሐምስ ዕያደት ወኦሮት መርከዝ ዓፍየት ዲብ ረአስለ ሀይባሁ ለህለያ ከደማት ዓፍየት ስካን ለባካት ዲብ መትነፈዕ መአሰሳት ዓፍየቶም ለጸንሐ እግሎም ፈሀም እግል ልወቅላ እብለ ወድያሁ ለህለያ አትፋዝዖት ዲብ ጋብሆት ለልዐዴ ሕማማት ለልትሐመድ ተጠውር እምጽአት ክምሰል ህለያ ሰብ ምህነት ዓፍየት ወስካን ለባካት ሸርሐው። መስኡል ናይለ ዲብ ሐሻኪቶ ለህሌት ዕያደት ነርስ ወልደአብ ተስፈማርያም ዲብለ ሀበየ ሐብሬ፣ ዲብ ብዝሐ መትነፈዐት ለትርኤት ዐቦት ፍገሪትለ ዲብ ወስክ መጽእ ለህሌት ፈዛዐት ወእምር ክምሰልቱ ዲብ ሸሬሕ፣ ዲብለ ትትሐዘ ደረጀት አስክ ልትበጻሕ ለሽቅል እግል ለአተላሌ ክምሰልቱ ወድሐ። ለዕያደት ለተህይቡ ከደማት ምስለ ዲብ ክል ድዋራት ለህለያ መራክዝ ዓፍየት ለልሀይባሁ ከደማት ወመትሐርከት ላተን ውሕዳት ለልሀይባሁ ወቀይ እንደ ትወሰከ ዲቡ፣ ዓፍየት መዋጥኒን ምን ለልዐዴ አምራድ ዲብ ዕቅበት ክምሰልሁመ፣ ዲብ ደማነት ዓፍየት እማት ወአጀኒት ዶር ሰኒ ቀድመ ክምሰል ህለያ ኔርስ ወልደአብ እብ ተውሳክ ወደሐ። እብ ፈድለ ረኩብ ለህለው ከደማት፣ ዛህረትለ ዲበ ድዋራት ልትርኤ ለዐለ ሕማማት ሰኒ ክምሰል ናቅሰት ለሸርሐው መትነፍዐት፣ እሊ ከደማት ዓፍየት እግል ልርሐብ ወልጠወር እት ለገብእ ለሀለ ጸገም፣ ምኖም ለልጠለብ ሽቅል እግል ሊደው ዱልያም ክምሰልቶም አከደው። እት አቅሊም ምግብ፣ እብ መናሰበት እድንያይት አምዕል ሸቃላ፣ ዝያድ 300 ዐሺነት ደም ተበረዓት ክምሰል ተህየባት ሸርሐ። ተፋሲል እሊ ከበር ምን ከልሹም መሐመድ ደባስ። ኮንፈደራልየት ሸቃለ ኤረትርያ፣ ሄለል ማዮ እድንያይት አምዕል ሸቃላ ሰነት 2021፣ ካድም እት ዐማር አክደር ሐንቴላ ትብል ስቅራት እብ በርናምጅ ዐማር እግል ትዘከር እብ አሳስ ለአፍገረቶ ስታት፣ እት አቅሊም ምግብ ለሸቁ ሸቃላ ደም ትበረዐው። እትሊ እብ መዓወነት ወጠንያይት ኮንፈደራልየት ሸቃላ፣ ወጠንያይት ባንከት ደም ወመሕበር ተበረዓት ደም እብ ምራድ ኖስ፣ ምን ዮም 9 አስክ 19 አፕሪል ለገብአ ወሸቃላ ናይ 24 መአሰሰት ለሻረከው እቱ በርናምጅ፣ ዝያድ 300 ዐሺነት ደም ተበረዓት ክምሰል ተህየባ እሙር ሀላ። እለ እሌላት መትበረዖት ደም ለአተግንዕ ወመሰል ሰኔት ክም ዐላ ለሐበረት፣ ዲብ ወጠንያይት ባንከት ደም ጌምያይት ዓፍየት ሻበት ሑርያ ያዕቆብ፣ መአሰሳት ወሸቃላ ለአርእዋ መሻረከት ዛይደት እት ተሐምድ፣ ብዕድ መአሰሳትመ ደርቦም እግል ልትሌ ትፋኔት። እት ቅስም ነዘሞት ወተበረዓት ደም ወጠንያይ መሕበር ሰብ ምራድ ኖስ መትበረዓት ደም ለሸቄ ሻብ በረኸት ሀብተጽዮን እብ ጀህቱ፣ እብ ኮንፈደራልየት ሸቃላ ለትነዘመት ወ10 ምዕል ለነስአት ሳምን ተበረዓት ደም እብ መትነዛማ ፍንቲት ክምሰል ዐለት ዲብ ወዴሕ፣ አተላላይ እግል ለህለ እላ ትፋና። ኮንፈደራልየት ሸቃላ ኤረትርያ እብ መናሰበት ሄለል ማዮ እድንያይት አምዕል ሸቃላ እት አቅሊም ምግብ እግል ትሰርግሉ ስትትት ለህሌት በርናምጅ ዐማር፣ ሳምን ተበረዓት ደም፣ ሸቲል ዕጨይ ዲብ አካናት ሽቅል፣ ሸቲል ዕጨይ ዲብ ድዋራት ማይ ሑጻ፣ ክምሰልሁመ ኬወ ነዳፈት እት ቀበት ሖሽ፣ አፍያት ወቀነብያት እስብዳልየት ኦሮታ ለከምክም ቱ። ነሐምደክ ከልሹም። እት አቅሊም ግብለት እት ወጠንያይ እምተሓን ሳምናይ ፈስል ሰነት ድራሰት 2019 2020 ንቃጥ ውቁል ለአምጸአው 382 ደረሳይ ፈዳብያም፣ ንዛም ጋብሆት ኮሮና ለአትሐሽም መናሰበት እንደ ገብአት እግሎም፣ ዲብ ዮም 18 አብሪል ናይ አቅሊሞም ጃኢዘት ዒንደማሶ ተህየበው። እትሊ እብ ሰበብ ፈርሀት ምን ገሽለት ኮሮና ቫይረስ እኩር ለጸንሐ በርናምጅ ሂበት ጃኢዘት፣ 35 ምን ዐዲ ቀዬሕ፣ 15 ምን ዐዲ ኳላ፣ 26 ምን ዐረዛ፣ 109 ምን ደቀምሐሬ፣ 23 ምን ድባርዋ፣ ስዕ ምን እምነ ሐይሊ፣ ክልኦት ምን ማይ ዐይኒ፣ 18 ምን ማይ ምነ፣ 120 ምን መንደፈራ፣ 20 ምን ሰገነይቲ፣ አርበዕ ምን ሰንዐፌ ወኦሮት ህዬ ምን ጸሮና ጀዋእዝ ነስአው ዲቡ። ሀደፍለ ጀዋእዝ ፈዳብያም ደረሰ እንደ ትሰጀዐው ዲብ ስነኖም ሽዑር ጅግረ እግል ለአስብቆ ቱ ለቤለ መስኡል ፈሬዕ መሕበር ወጠን ሸባብ ወደረሰ አቅሊም ግብለት ሻብ ግርማይ ገብሩ፣ ክል ሰነት ምስል ሰብ ሽርከቶም ዲብ ልትዓወኖ ለገብእ በርናምጅ ክምሰልቱ ወደሐ። ምዲር ምዴርየት መንደፈረ አሰይድ እስቅያስ ውህበት እብ ጀህቱ፣ እግል ፈዳብያም ደረሰ ጃኢዘት ሂበት አደቀቦት ጅግረ ዲብ ደረሰ ክምሰልቱ ዲብ ለሐብር፣ ደረሰ ለሔሰ ንቃጥ እግል ልርከቦ፣ ካድም ትሩድ ወመዕጸም እግል ሊደው ትፋና። ጃኢዘት ዒንዴማሶ ምን ተአነብት ዲብ ስስ ኢነተ፣ እብ ዓመት 1383 ደረሳይ ናስአመ ህለው። እት ስዊድን ለነብራ ሕሱራት ኤረትርያት ዲብ ክድመት ሳረዮት ፊስቱላ ለትውዕል 22832 ክሮነር ክምሰልሁመ እግል ሐማይም ለትገብእ ሰዳይት ዐፍሽ በረዐያ። እለ ሰዳይት እብ ገባይላ ዲብ መዲነት ስቶክሆልም ለትነብር አሰይዳ በላይኔሽ ሳምኤል ለትትበህል መዋጥነት ክምሰል ትለአከት ለሸርሐ መስኡል እዳረት ወማልየት እስብዳልየት መርጀዕየት አቅሊም ግብለት አሰይድ ፍስሃዬ ተስፈማርያም፣ እተ ዲብ መርከዝ ሳረዮት ፊስቱላ ለገብአ አሽቃል ለትሰደ ሰዳይት ክምሰልተ አከደ። ሐማይም ፊስቱላ እግል ደዋሀን ምን ገብእ ወነብራሀን ላልአትሐዜ ተካሊፈን እብ ሕኩመት ክምሰል ገብእ እግለን ለሸርሐ አሰይድ ፍስሃዬ፣ ዲብ ቀበት ዐድ ወካርጅ ለነብሮ መዋጥኒን ለወድወ ሰዳይት ሽዑር መትሳርየት ዲብ ወቀሎት ሐዞተ ዛይደት ክምሰልተ ወድሐ። እት ቀበት እስብዳልየት መርጀዕየት አቅሊም ግብለት ሕቅፍት ለህሌት ዕያደት ፊስቱላ፣ ምን ክሉ አርካን ወጠን እግል ለመጽአሃ ሐማይም ፊስቱላ ክድመት ለተህይብ ተ። እብ ጀሀት ብዕደት፣ ፈሬዕ ወጠንያይ መሕበር አንሳት አቅሊም ዐንሰበ ዲብ ዮም 16 አብሪል እግል 75 አንሳት ለጸውራሀን ጼዋታት ሰዳይት ማል ሀበ። መስኡለት መሕበር አንሳት ኤረትርያ ዲብ አቅሊም ዐንሰበ አሰይደ አምነ ሐሰን፣ እለ ሰዳይት ለሀበያ አንሳት መዲነት ከረን ሐመደት። ሓይሳም መተቅብለትና ሐቆለ መትዐደይት እብ አክባር ካርጅ እግል አቅብለኩም ቱ። አፍጋኒስታን ወጣሊባን። እትሊ ወርሕ ጎና ዲብ ፍንጌ ሕኩመት አፍጋኒስታን ወጣሊባን ዲብ ቱርኪ እግል ልግባእ ስታት ፋግር እግሉ ለዐላ ህድግ ሰላም ዲብ ወክድ ብዕድ ክምሰል ተሐላለፈ ሕኩመት ቱርኪ ዮም ሐበረት። ለህድግ ገብእ እቱ ወክድ አክል አይ ክምሰልቱ እሙር ምንመ ኢሀላ፣ ዲብ ክፍለት ወርሕ ማዮ እግል ልግባእ ክምሰል ቀድር ላኪን፣ ውዛረት ካርጅየት ቱርኪ እብ ተውሳክ ሕብርት ህሌት። ቱርኪ ለህድግ ኢመስኩበት አፍጋኒስታን እግል ልህዳእ ዶር ሰኒ እግል ለሀሌ እግሉ ክምሰል ቀድር ረአያ ሃይበት ምንመ ዐለት፣ ጣሊባን ዲብለ ህድግ ክምሰል ኢሻርክ ክምሰል ሐበረ ላኪን፣ ፍገሪቱ ፍሬ ክምሰል አለበ ምን ጽባብሑ እሙር ሀላ። ጣሊባን ዲብ አፍጋኒስታን ፍሩር ለሀላ ዴሽ ካርጅ ምን ዐዱ እንዴ ኢፈግረ፣ ዲበ ህድግ ክምሰል ኢሻርክ ለሐብር። እት ለመጽእ ወርሕ ማዮ ምን አፍጋኒስታን እግል ልፍገር ስታት ፋግር እግሉ ለዐላ ዴሽ አሜሪካ፣ ዲብ ወርሕ ሰብተምበር እንዴ ከምከመ እግል ልፍገር ክምሰልቱ፣ ርኢስ ጆ ባይደን ረስሚ ክምሰል ሸርሐ ለልትዘከር ቱ። አሜሪካ ሌጠ እንዴ ኢትገብእ፣ ዲብ አፍጋኒስታን ዴሽ እት ፍሩራት ለህለያ ብዕዳት ድወል ሕልፍ ኔቶመ ናይ ፈጊር ምስዳር ክምሰል ኢነስአ እት እሙራት ህለያ። ዲብ ሰነት 2001 ዲብ አፍጋኒስታን ለገብአ መትአታይ ዴሽ ካርጅ ለአግደ ሰበብ ፈንጨጋር ለደውለት ጋብእ ክምሰል ጸንሐ ተቃሪር ለአክድ። ሕልፍ ቅብለት አትላንቲክ በህለት ኔቶ ወዩክሬን ድድ ሩስያ ካይናት ለሐብካ ክምሰል ህለያ ሕኩመት ሩስያ ዮም 21 አብሪል ሸክወተ ቀደመት። ክልኢተን ለጀሃት ዲብ ሕዱድ ናይ ሐዚ ሰበብ መናወራት ዐስከሪ ዋድያ ክምሰል ህለያ ሸክወተ ለቀደመት ውዛረት ካርጅየት ሩስያ፣ ለመናወራት ዲብ አከይ መቅርሕ እግል ኢልሄርር ፈርሀት ህሌት። ኔቶ ለእግደ በዐል ሽርከተ ላተ ዩክሬን፣ ዲብለ ቀድየት ክምሰል ሳዕደ ምን ቀዳመ ተሐብር ጻንሐት ተ። ምናተ፣ እት ቀድየት ክልኢተን ለድወል ለገብእ ላዋሽ እደይ፣ እግለ ምን ሰነት 2014 ለአንበተ ወእስክ እለ መስኩበት ለኢረክበ መትሐዋራር ዐስከርየት ለኬልም ክምሰልቱ መሐልሊን ስያሰት ናይለ ባካት ለኢሸርሖ። ዲብ ሰነት 2014 እብ ቀድየት መንጠቀት ክሬምያ ዲብ ፍንጌ ሩስያ ወዩክሬን ለቀንጸ ነዐር 14,000 ነፈር ክምሰል ፈነው ዲቡ ልትአመር። ክልኢተን ለድወል እትለን አሌላት እለንመ፣ እበ ዲብ ሕዱደን ጃሪ ለሀለ አከይ መቅሬሕ ኖስ ኖሰን ልትሻከያ ክምሰል ጸንሐያ ወለቀድየት ዲብ ደግሽ ዐስከሪ እግል ኢትትዐዴ ልትፈረህ ሀላ። ሩስያ ዲብ ሕዱደ ርሒብ መናወራት ዐስከርየት ወደ ክምሰል ህሌት ለሸኬት ዩክሬን፣ እትሓድ አውሮበ መኔዕ እግል ሊደ ዲበ፣ እትለን ሰለስ አምዔላት ሊካሀ ትቀድም ክምሰል ጸንሐት ለልትፈቀድ ቱ። ምናተ እትሓድ አውሮበ እግለ ሸክወት አስክ እለ በሊስ ሃይብ ዲበ ይሀላ። ከሓይሳም ወሓይሳት መተቅብለትና እግል ዮም ምሴት ዱሉይ ለዐለ አክባር ዲብ እለ ታማ። ምሴት ኬር ወበርከት ምስል ለተሌ በራምጃትና።